ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་སྒྲོན། ཚང་མའི་སང་སྐུ་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དར་མོ་དིས་དེ་རིང་གུ་རུ་ཏེག་བ་ཧ་དུར་ལ་གུར་དྭ་ར་ར་ཀབ་གੰཇ་ས་ཧེབ་བ་སྐྱོད་དེ་དད་གུས་གང་ཆེན་ཞུ་མཛད་དུག། ལ་དྭགས་སི་ནང་ང་ཀོ་ཝིཌ་19ནི་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་194ཀ་སླེབས་ཏེ་ནོག། ཡང་ཡུལ་ལི་ལ་དྭགས་ནེ་ཀ་ནད་པ་རྒྱལ་ཅེས་སི་ཚད་195ཏང་51གི་ཀ་སླེབས་ཏེ་ཡོད་དེ་ནོག། ཡང་ནང་བློན་ཨ་མིད་ཤེ་དེ་རིང་ནུབ་ཕྱོགས་བེང་གོལ་ལི་གཟིགས་སྐོར་གཉིས་པའི་ཞག་ག་བིཤ་བ་བྷ་ར་ཏི་ཡུ་ནི་ཝར་སི་ཊི་གཟིགས་སྐོར་མཛད་དེ་ནོག། ཡང་ཁོང་ངི་ཁྲོམ་སྐོར་ཞིག་གང་ཕིང་ང་མཛད་དེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། སྲིད་བློན་ན་རེན་དར་མོ་དི་དེ་རིང་རྒྱལ་ས་ནིའུ་ལྡི་ལི་ནང་ང་ཡོད་མཁན་ར་ཀབ་གੰཇ་ཅི་གུ་རུ་དྭ་རའི་ཀ་གུ་རུ་ཏེག་བ་ཧ་དུར་ལ་དད་གུས་གང་ཆེན་ཞུ་མཛད་དུག། གུ་རུ་ཏེག་བ་ཧ་དུར་རི་1675འི་ཕྱག་ལས་བཟང་པོ་ཞིག་གི་ཕིའ་ཁོང་རང་ངི་སྐུ་སྲོག་སལ་ཏེ་ཨིན་པིན། ཨི་ཏུས་གུར་དྭ་རའི་ཉེ་འཁོར་ལ་སྲུང་སྐྱོབ་བི་ཕིའ་པུ་ལིས་སི་ཁྱོག་ཐོང་མ་སྐོ་ཨིན་ནོག། སྲིད་བློན་ནི་གཟིགས་སྐོར་རི་བཞག་སྟེ་མི་མང་གུན་ནི་ཆ་ཡོང་ངི་ཀ་ཁྱད་ལེབ་མ་བཅུག་ག་ཨིན་ནོག། ཨི་ཏུས་སྲིད་བློན་ནི་ཊུ་ཝིཊ་མཛད་དེ་ཅིག་དེ་རིང་ང་ཏོག་ཁོང་ང་རྒྱལ་རབས་སི་གུར་དྭ་ར་ར་ཀབ་གੰཇ་ས་ཧེབ་བི་མཇལ་ཁ་ཞུ་ཅེས་སི་སྐབས་ཐོབ། ཀ་ར་གུ་རུ་ཏེག་བ་ཧ་དུར་ལ་ཏེག་བ་ཧ་དུར་རི་སྐུ་པུར་ལ་སྟིང་མཇུག་གི་ཙིར་ཀ་གུན་མཛད་དེ་ནོག། གུ་རུ་ཏེག་བ་ཧ་དུར་རི་བསླབ་བྱ་གུན་འཇིག་རྟེན་ནི་ཡུལ་ཁག་མང་པོ་ཞིག་གི་ནང་ང་མི་མང་གུན་ནི་མི་ཚེ་ཀ་ཁྱད་ལེབ་སྟེ་ཡོད་མཁན་དང་ཙོགས་ལ་ཁོང་ངི་མི་ཚེ་ནང་ང་གུ་རུ་ཏེག་བ་ཧ་དུར་རི་བསླབ་བྱ་གུན་ནི་བཞག་སྟེ་ཕན་ཐོགས་ཆེན་མོ་ཞིག་ལེབ་ཨིན་ནོག། ལེབ་ཨིན་ཅིག་དང་ཡོད་དེ་ནོག་མོལ་ལ་མཛད། ཡང་གཞན་ཡང་ཊུ་ཝིཊ་ཞིག་གི་ནང་ང་སྲིད་བློན་ནི་ཨི་བོ་གུ་རུ་ཏེག་བ་ཧ་དུར་རི་བཀའ་དྲིན་ཨིན་ནོག། ཀ་བོའི་བཞག་སྟེ་ཁོང་ངི་པྲ་ཀཱཤ་པརབ་ཐེངས་400པ་བོ་NDA གཞུང་སྲོལ་ཡོད་དེ་རིང་ལ་ཚོགས་ཤེས་ཨིན་ནོག་མོལ་ཏོག། སྲིད་བློན་ནི་ཨི་སྐབས་པོ་ཤད་རབས་སི་ནང་ང་ཁག་ཅན་ཞིག་གི་ཚུལ་ལ་རྩི་ཅེས་དང་མི་མང་གུན་ལ་གུ་རུ་ཏེག་བ་ཧ་དུར་རི་བཀའ་སློབ་ཟབ་མོ་གུན་ནི་ཀ་ལག་ལེན་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ཀོ་ཝིཌ་19ཝེག་སི་ནེ་ཤན་ནི་ལས་འགུལ་གུན་ཤུགས་ཆེན་དང་མཉམ་པོ་སྲུལ་ཅེས་སི་སྐོར་ལ་གླེ་རྫོང་དཔོན་ས་ཅིན་ཀུ་མར་རི་འོས་སྐྱོང་ངི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་ཚོགས་ཏོག། ཨི་ཏུས་རྫོང་ངི་ཨིམ་མུ་ནའི་ཟེ་ཤན་ནི་དཔོན་པོ་ཌོག་ཊར་བཀྲ་ཤིས་རྣམ་རྒྱལ་ལི་རྫོང་ངི་ནང་ང་ཀོ་ཝིཌ་19ཝེག་སི་ནེ་ཤན་ནི་ལས་འགུལ་དྲང་པོ་དང་མཉམ་པོ་སྲུལ་ཅེས་སི་ཕིའ་ཌེ་ཊ་ཀ་ལེག་ཤན་ཅོ་ཅེས། ཝེག་སི་ནེ་ཤན་ནི་ཕིའ་འབྲེལ་ཡོད་གུན་ངོ་རྟགས་ཅོ་ཅེས། ཨི་བོའི་ཕིའ་ལས་བྱེད་པ་དང་ཅ་ལག་གི་འོས་སྡོམ་གོལ་ཅེན་ཨིན་ཕ་ར་སི་ཊྲག་ཅར་བརྟན་པོ་ཅོ་ཅེས་དང་ན་ས་གུན་ལ་ཝེག་སིན་སྐྱེལ་འདྲེན་ཅོ་ཅེས་སི་ཕིའ་གྲ་སྒྲིག་སྣ་ཚོགས་ཤིག་ཅོ་དགོས་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཨི་ཏུས་རྫོང་དཔོན་ནི་ཀོ་ཝིཌ་19ཝེག་སི་ནེ་ཤན་ངོ་སྤྲོད་ཅོ་ཅེས་སི་ཕིའ་འབྲེལ་ཡོད་ལས་ཁུངས་ཚང་མ་གྲ་སྒྲིག་དང་མཉམ་པོ་བཞུགས་དགོས་མོལ་ཏེ་བཀའ་སལ་ཏོག། ཨི་ན་ཏུས་ལ་ཁོང་ངི་SDM གུན་ལ་སབ་ཌི་བི་ཇན་གུན་ནི་ལྡ་ནེ་ཀ་BDO དང་BMO གུན་དང་བསྟུན་ཏེ་ཝེག་སི་ནེ་ཤན་ཊིམ་སྐོ་ཅེས་དམག་མིའ་མའི་ཀྲོ་པི་ལན་ཅོ་ཅེས་དང་ཨི་སྐོར་ལ་རྫོང་དཔོན་ལ་ཐོ་སྟ་ཅེས་སི་སྐོར་ལ་བཀའ་སལ་ཏོག། ཨི་ཚོགས་པའི་ནང་ང་RTO ཚེ་རིང་དཔལ་ལྡན། རྫོང་དཔོན་གཞོན་པ་བསོད་ནམས་ཆོས་འབྱོར། SP བཀྲ་ཤིས་ཕུན་ཚོགས། ACD བསོད་ནམས་ནོར་བུ། ཁམས་བདེ་དཔོན་པོ་ཆེན་མོ་གཞོན་པ་མན་ཛུར་ኡལ་ཧག། SNMS སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་ནོར་འཛིན་དབང་མོ། མཁར་བུའི་SDM AG ཟར་གར་དང་དམག་མི་14ཀོར་རི་འཐུས་མི་གུན་ནི་ཁག་ལེན་མཛད་ཏོག། གཞན་ཡང་འབྲེལ་ཡོད་མང་པོ་ཞིག་གི་བི་ཌི་ཡོ་ཀོན་ཕ་རེནས་བརྒྱུད་དེ་ཚོགས་པའི་ནང་ང་ཁག་ལེན་ཏེ་ནོག། ལ་དྭགས་སི་ནང་ང་ཀོ་ཝིཌ་19ནད་པ་གུན་ནི་གྲངས་ཀ་དག་ས་རིང་ལ་424ཀ་སླེབས་ཏེ་ཡོད་དེ་ནོག། ཨི་ཁྲོད་ནེ་ནད་པ་347 གླེ་ནེ་དང་ནད་པ་77 ཀར་གིལ་ནེ་ཨིན་ནོག། མདང་ལ་དྭགས་ནེ་ཀོ་ཝིཌ་19ནི་ནད་པ་68 རྒྱལ་ཁན་ནི་ཁྱབ་བསྒྲགས་མཛད་དེ་ནོག། ཡང་མི་ཟླ་18འི་ནང་ང་ཀོ་ཝིཌ་19ཝའི་རས་པོ་ཟི་ཊིབ་ངོ་རྟགས་སོང་སྟེ་ནོག། དག་ས་ཚུགས་པ་ལ་དྭགས་སི་ནང་ང་བསྡོམས་ཀོ་ཝིཌ་པོ་ཟི་ཊིབ་9,270 ངོ་རྟགས་སོང་མཁན་གུན་ནི་ཁྲོད་ནེ་ནད་པ་8,722 ནད་ཡམས་ནེ་རྒྱལ་ཏེ་ནོག། ཡང་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་194ཀ་སླེབས་ཏེ་ནོག། བསྡོམས་ནད་པ་124 ཀོ་ཝིཌ་ནད་ཡམས་སི་བཞག་སྟེ་གྲོངས་ཏེ་ནོག། མི་ཌི་ཡ་བུ་ལེ་ཊིན་སྤེལ་ཏེ་ཡོད་ཁན་ནི་ནང་བཞིན་དག་ས་རིང་ལ་ནད་པ་56ག་ལ་དྭགས་སི་ནང་ང་སྨན་དཔྱད་འགྲུལ་ལེན་ཡོད་དེ་ནོག། ནད་པ་303 ཧོམ་ཨའི་སོ་ལེ་ཤན་ལ་ཡོད་དེ་ནོག། ཀོ་ཝིཌ་ཀེར་སེན་ཊར་ལ་ནད་པ་36 དང་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་28 ཡོད་དེ་ནོག། མདང་གླེ་གནམ་གྲུ་ཐང་ངི་ཀ་བེས་པ་734 དང་ཁལ་རྩེ་ཅེག་པོསཊ་ཀ་བེས་པ་38 ལ་སི་ཀྲི་ནིང་ཅོས་ཏེ་ནོག། ཀ་ས་ཏ་ཨི་པར་བའི་ནང་ང་ཀོ་ཝིཌ་19 དང་འབྲེལ་ཏེ་བར་སེང་ཆུང་ངུ་ཞིག་སྟིང་ནེ་ཡང་སྐྱར་མཇལ་ལེན། ཀོ་ཝིཌ་19 ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ། མན་ཀི་བཱད། སྲིད་བློན་ན་རེན་དར་མོ་དི་རྒྱ་གར་རི་ཁྲོམ་མི་གུན་དང་མཉམ་པོ་རང་ངི་མན་ཀི་བཱད་དི་སྒྲིག་རིམ་གཟའ་ཉི་མ་ཌི་སེམ་བར་ཚེས་27 སྔ་ཏོག་ཆུ་ཚོད་11། ཨ་ཀ་ཤ་བཱ་ནི་ཀེན་དར་ཚང་མ་དང་ཅེ་ནལ་ཚང་མ་བརྒྱུད་དེ་འི་སྒྲིག་རིམ་པོ་དུས་ཅིག་ག་ཕུད་ཅེས་ཨིན་ནོག། འི་སྒྲིག་རིམ་པོ་དུར་དར་ཤན་ནི་ནེ་ཤ་ནལ་ནིའུས་ཌི་ཌི་བྷ་ར་ཏི་ཌི་ཌི་ཨིན་ཌི་ཡ་ཌི་ཌི་ཨུར་དུ་དང་ཌི་ཌི་ཀི་སན་ཅེ་ནལ་གུན་བརྒྱུད་དེའང་ཕུད་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་ཌི་སེམ་བར་ཚེས་27་སྔ་ཏོག་ཆུ་ཚོད་11། ལ་དྭགས་སི་ནང་ང་སྟཱཕ་སེ་ལེག་ཤན་ཀོ་མི་ཤན་ཀམ་བཱའིན་གྲེ་ཇུ་ཨེཊ་ལེ་ཝེལ་2018་དེ་རེ་ལྟོས་པ་གུན་ལ་རྒྱུགས་སེ་བརྩོན་ནས་ལ་དྭགས་སི་ནང་ང་ཕི་ཅེས་ལ་གནང་བ་ཐོབ་སྟེ་ནོག། SSC་CGL་རེ་ལྟོས་པ་གུན་ནི་ལ་དྭགས་གཞུང་མངའ་སྡེ་ཌི་བི་ཞ་ནལ་ཀོ་མི་ཤ་ནར་སྭ་གཏ་བིས་ཝཱས་ལ་ཨི་ཐོག་ག་འབད་བརྩོན་མཛད་དེ་ལ་དྭགས་སི་ནང་ང་རྒྱུགས་སེ་བརྩོན་ནས་ཕི་ཅེས་ལ་གནང་བ་ཐོབ་བཅུག་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། རེ་ལྟོས་པ་གུན་ནི་ཤད་ཅེས་ནང་བཞིན་རྒྱུགས་སེ་བརྩོན་ནས་ལ་དྭགས་སི་ནང་ང་ཕི་ཅེས་ནེ་ཀོ་བིཌ་ནད་ཡམས་སི་ཨི་དུས་དཀགས་པོའི་ནང་ང་ལྡི་ལི་དང་ཅན་དི་གར་ཙོགས་ལ་སྐྱོད་དགོས་མེད་ཁན་མ་ཚད་གནམ་གྲུའི་གླ་གུས་པོ་ཡོད་ཁན་ཨི་དུས་པོའི་ཀ་རེ་ལྟོས་པ་གུན་ལ་འགྲོ་སོང་མང་པོ་ཞིག་མ་བུད་ད་ཕན་ཐོགས་ཅན་ཡོངས་ཏེ་ནོག་མོལ་ཏོག། ཀར་གིལ་རྫོང་ངི་ནང་ང་མུ་ནི་སི་པལ་ཀ་མི་ཊི་ཡར་རྒྱས་སི་ལས་རྩིས་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་སི་ཕི་ཡ་ཁྲི་པ་ཟ་ཧིར་ཧུ་སེན་བ་བར་རི་དབུ་སྐྱོང་ངི་ནང་ང་ཚོགས་པ་ཞིག་ཚོགས་ཏོག། ཨི་ཚོགས་པའི་ནང་ང་མུ་ནི་སི་པལ་ཀ་མི་ཊི་ཀར་གིལ་ལི་ཁྲི་པ་གཞོན་པ་ཨེག་ཟི་ཀིའུ་ཊིབ་ཨོ་ཕི་སར་དང་ཝར་ཌ་མེམ་བར་གུན་ནི་ཁག་ལེན་ཏོག། ཨི་ཏུ་ཤད་ཁན་ནང་བཞིན་ད་ལོ་ཀོ་བིཌ་19་ནི་ནད་ཡམས་སི་བཞག་སྟེ་མུ་ནི་སི་པལ་ཀ་མི་ཊི་ཀར་གིལ་ལི་ལས་རྩིས་མང་པོ་ཞིག་གི་ཀ་ཁྱད་རྩོག་པོ་ལེབས་ཏེ་ནོག་མོལ་ཏོག། ཨིན་ཀྱང་སྟེཊ་སེག་ཊར་རི་ནང་ལོགས་ཀ་ཆུ་རྩོག་པོ་རྒྱུགས་སའི་ཚིར་ཀ་དང་འགྲུལ་ལམ་གསར་བཞེངས་སི་ལས་རྩིས་གུན་ནི་ཀ་བརྒྱ་ཐོག་ནེ་50་ཙམ་མི་ལས་གུན་ཆ་ཚང་གྲུབ་སྟེ་ནོག་མོལ་ཏོག། ཨི་ཏུས་སྐུ་ཞབས་བ་བར་རི་ཝར་ཌ་མེམ་བར་དང་དམིགས་བསལ་ལི་ཀར་གིལ་རྫོང་ངི་མུ་ནི་སི་པལ་ཀ་མི་ཊི་ལས་བྱེད་པ་གུན་ནི་ཀོ་བིཌ་19་ནད་ཡམས་སི་གདོང་ལེན་ཅོ་ཅེས་སི་ནང་ང་གཞུང་རྩིས་གྲ་སྒྲིག་པ་རོགས་མཛད་ཅེས་པ་སྟོད་ད་མཛད་ཏོག། ཁོང་ངི་མུ་ནི་སི་པལ་ཀ་མི་ཊི་ཝར་ཌ་མེམ་བར་གུན་ནི་ཨི་དགུན་ནི་ཨི་ནམ་ཚེ་རིང་ལ་ཡར་རྒྱས་སི་ལས་རྩིས་གུན་དང་རྒྱ་ལམ་གུན་ནི་ཀ་ནེ་ཁ་འཐེན་ཅེས་སི་ལས་རྩིས་གུན་ཏུས་སི་ཀ་ཧྲུལ་ཏེ་མི་མང་གུན་ལ་དཀའ་ལས་མེད་ཁན་ཅོ་གོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལས་པེ་ནོག་དེ་ཅིག་གི་སི་ཛན་པེ་ནོག་ཀོ་བིཌ་ཀྱི་བ་ཇེ་ཀ་ཌི་ཝེ་ལོབ་མེན་ཊལ་ལས་ན་ཡ་རང་མ་ན་ཧར་ཌི་པཱར་མེནཊ་ནི་ཙམ་ཟི་ལ་ཟུ་ན་པྲོ་གྲེས་པོ་དེ་ཅིག་མ་ན་བིལ་ཀུལ་ཀམ་མི་ཞུ། ཡ་བ་ཀི་དོའང་དེ་སི་ཛན་པོ་ཆོ་ཏེན་ཆོ་ཏེན་ཅིག་ང་ཅི་ཡ་པོ་ཨིན་ལ་ཨིན་ཡ་བ་རུ་ཨིན་ཌྲེ་ནེཇ་རིགས་ལག་བག་ལག་བག་ཀམ་པི་ལིཊ་སོང་སེན་ཞུ། དོ་ན་དེ་བལ་ཏི་བ་ཟར་སའིཌ་ལ་ཡ་ཡོག་ཕྱོགས་སའིཌ་ལ་དེ་སའིཌ་ལ་ལས་རྫས་རིགས་ལག་བག་ཧར་ཝར་ཌ་ཡང་ནུག་དེ་སོང་སེ་ཀམ་པི་ལིཊ་ཕེད་པོ་ཀམ་པི་ལིཊ་སོང་སེན་ཕེད་པོ་དང་པྲོ་གྲེས་ཡོད་ཞུ་ཡ་ཨིན་ཤ་ལ། དེ་ང་ཆ་གི་དེ་སི་མཱརཊ་སི་ཊི་པྲོ་ཇེཀ་པོ་ཨིན་ཤ་ལ་དོ་ཇལ་དི་ཨེ་པྲུ་ཝལ་ཡོང་གི་ཞུ། མི་ནིས་ཊྲི་ཡང་ན་གོ་ཝར་མེནཊ་ཨོཕ་ཨིན་ཌི་ཡ་ཏརབ་ན་དོ་ཨོ་ནར་བལ་དེ་ཀ་ཨེམ་པི་ཡོང་སེ་ཡ་དེ་ཀ་ཀོན་སིལ་ཨིན་ནང་ས་ཀ་ཏརབ་ན་ཀོ་ཤིཤ་ཡོད་ཞུ། ཀི་དོ་ཇལ་དི་ཀམ་པི་ལིཊ་སོང་སེ་ཨིན་ཤ་ལ་དོ་འགྲིག་ན་ཀ་ཏོ་ཡོང་མི་སཱལ་ལུ་ནེ་ཡང་ནུག་ཨིན་ཤ་ལ་ང་ཏི་དེ་ཊའུན་ཡང་ནུག་དེ་ཡོད་ཁན་ནི་མུཤ་ཀི་ལ་དུ་ནང་མ་ཧལ་ཆ་ཆ་ཡོད་ཞུ། ལ་དྭགས་རང་སྐྱོང་ཚོགས་པ་བ་སྒོ་ས་གནས་སི་སྤྱི་འཐུས་ཚེ་རིང་ནོར་བུའི་བ་སྒོ་ས་གནས་སི་མི་མང་ཚང་མའི་ཚབ་མཛད་དེ་ངའི་དམག་དཔོན་ནི་རྒན་བློ་བཟང་ནོར་བུ་གྲོངས་ཤེས་པའི་ཀ་ཐུགས་བརྩེ་མངོན་བརྗོད་མཛད་ཏོག། སྐུ་གཤེགས་སེ་ནང་པའི་ཆོས་སི་ཐོག་ཁ་ཕྱག་ལས་གང་ཤན་མཛད་དེ་ཡོད་ཁན་བོ་ནང་པ་ཡོངས་དང་དམིགས་བསལ་ལི་ལི་ཀིར་དགོན་པ་དང་ངའི་སྒམ་ཡུལ་ལི་ཕི་ཡ་བརྗེད་མི་ཐུབ་ཅེས་ཅན་ཡོད་དེ་ནོག། ཡང་གྲོངས་ཁན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་སྨོན་ལམ་མཛད་ཏོག། Voice of Ladakh ཞུས་ཏེ་དེ་རིང་བདུན་ཞག་གི་ནང་ང་ལན་གཅིག་སྤེལ་ཅེས་ཨིན་ཁན་གསར་ཤོག་ཞིག་གི་འགོ་འཛུགས་རྟེན་འབྲེལ་ཀར་གིལ་ལི་ནང་ང་ཨི་མཱམ་ཁོ་མེ་ནི་མེ་མོ་རི་ཡལ་ཊྲསཊ་ཀར་གིལ་ལི་ཇེ་ནེ་རལ་སེ་ཀྲེ་ཊྲི་ཧ་ཇི་མོ་ཧམ་མད་ཧུ་སེན་པ་ཤུ་མེ་མཛད་དེ་ནོག། འི་གསར་ཤོག་པོ་ཨོན་ལའིན་ནིའུས་པོར་ཊལ་ལི་ཀ་འགོ་འཛུགས་མཛད་དེ་ནོག། འི་དུས་རྒྱལ་ཁག་གི་ཨེམ་ཨེལ་ཨེ་ཟུར་པ་ཧ་ཇི་ཨས་གར་ཨ་ལི་ཀར་བ་ལ་ཡང་བཞུགས་ཏེ་ཡོད་པིན། إذا سجى ما ودعك ربك وما قلى. ولسوف يعطيك ربك فترضى. है, जो इम्पैनल्ड है और जो continuously without fail निकल रहे हैं पिछले 8 साल से। ये दो लैंग्वेज इसमें है। ནང་བློན་ཨ་མིད་ཤའི་ནུབ་ཕྱོགས་བེང་གོལ་ལི་ཞག་གཉིས་སི་གཟིགས་སྐོར་རི་རིང་ལ་དེ་རིང་ཤཱན་ཏི་ནི་ཀེ་ཏན་ནི་གཟིགས་སྐོར་མཛད་དེ་གུ་རུ་དེབ་ར་བིན་དྲ་ནཱཐ་ཊེ་གོར་ལ་དད་གུས་ཞུ་བ་མཛད་ཏོག། འི་དུས་གུ་རུ་དེབ་བི་བཞུགས་གདན་ནི་ཀ་མེན་ཏོག་ཕུལ་ཏེ་སྟིང་ནེ་ཁོང་ངི་རོཌ་ཤོ་ཞིག་གང་མཛད་དེ་པིན། विश्व भारती और शांति निकेतन के माध्यम से एक ओर तो भारतीय साहित्य, भाषा, दर्शन, कला, उसका संरक्षण और संवर्धन किया, दूसरी ओर दुनिया भर के कई देशों की भाषा को, साहित्य को, दुनिया भर के कई देशों की संस्कृति को ཨིན་ན་ཏུས་ལ་ནང་བློན་ནི་ནུབ་ཕྱོགས་བེང་གོལ་ལི་ཞག་གཉིས་སི་གཟིགས་སྐོར་མཇུག་བསྡུ་བ་སང་སྔོན་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དོ། कि लोकतंत्र में सभी को अपनी आवाज उठाने का हक होना चाहिए, जनता तक अपनी आवाज पहुंचाने का हक होना चाहिए और शासन में होते हैं, उनकी ये जिम्मेदारी होती है कि वो सुनिश्चित करें कि सभी राजनीतिक दल अपनी बात को जनता तक पहुंचा पाए। और मैं मानता हूं ཀོ་ཝིཌ་19་ནི་འགོག་ཐབས་སི་ཕིའ་གླེ་རྒྱང་མཐོང་ཁའི་ཕྱོགས་ནེ་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་ཧྲུལ་ལེན་ཅིག་བཏང་ནོག། ཀ་ས་ཏ་གཟིགས་སང་ཨི་བེ་ཁག་ཅིག། ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་ཨི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་ཨི་བེ་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་ཨི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ཨིན་ནོག། ཝརལཌ་ཧེལཐ་ཨོར་ག་ནའི་ཟེ་ཤན་དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। ཌི་ཌི་ནིའུས་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་ཉམ་པོ་ཐུགས་ས་མཛད། ཁ་རས་བཏགས་ག་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། ཁ་རས་བཏགས་ག་མཛད། ཀོ་རོ་ན་ཕམ་ག་ལ་མཛད། Mask up India. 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 མི་མང་ཚུན་ཁ་རས་བཏགས་ག་མཛད། ཀོ་རོ་ན་ཕམ་ག་ལ་མཛད། ཇུ་ལེ། Mask up India. Mask up India. Mask up India. ལོ་གཞུང་གོ་ཝའི་ནང་ང་གྲ་སྒྲིག་ཅོ་ཁན་འཛམ་གླིང་སྤྱིའི་ལྡན་ནེ་གློག་བརྙན་དགའ་སྟོན་ནི་ཕིའ་གློག་བརྙན་ལ་ཐད་ཁན་གུན་སྲུངས་ཏེ་འདུག་ག་ནོག། ད་ལན་2021གི་ཇན་ཝ་རི་ཚེས་16ནེ་24ཚུགས་པ་འགྲུལ་ཅེས་ཅན་ནི་དགའ་སྟོན་པོ་ཀོ་ཝིཌ་ནད་ཡམས་སི་བཞག་སྟེ་སོ་སོ་ཞིག་ཏ་ཡོང་ཅེས་ཨིན་ནོག། ཨིན་ཀྱང་གློག་བརྙན་ལ་ཐད་ཁན་ཚང་མ་འི་དགའ་སྟོན་ནི་ཕིའ་སྲུངས་ཏེ་ཡོད་དེ་ནོག། ད་ལན་ཨིན་ཌི་ཡན་པ་ནོ་ར་མ་ཀེ་ཊ་གོ་རི་ནང་ང་ཀ་གློག་བརྙན་གུན་ཡོང་ཨིན་ཏེ་སྐོར་ལ་དེ་རིང་ཁྱབ་བསྒྲགས་ཅོ་བ་མཛད་དེ་ནོག། འི་ཕྲོ་ཕི་ཅར་ཕིལམ་23དང་ནོན་ཕི་ཅར་ཕིལམ་20གུན་ཡོད་དེ་ནོག། कि 51वें इफ्फी के भारतीय पैनोरमा में 23 फीचर और 20 गैर फीचर फिल्मों के चयन की घोषणा करते हुए खुशी हो रही है। भारतीय पैनोरमा खंड, जिसमें भारत की सर्वश्रेष्ठ फिल्मों का प्रदर्शन होता है। परिषद में शामिल फिल्म निर्माता, पटकथा लेखक और निर्माता जॉन मैथ्यू मैथन की अध्यक्षता में ज्यूरी ने 183 फिल्मों में से इन फिल्मों का चयन किया है, जो एक भारत श्रेष्ठ भारत और भारतीय फिल्मों की उत्कृष्टता को दर्शाती है। नील माधव पांडा और उड़िया भाषा की फिल्म कलिरा अटिता और गोविंद निहलानी की up, up and up भी दिखाई जाएगी। फिल्मों में ब्रिज, असमिया, अभिजात्रिक, बांग्ला, पिंकी एली, कन्नड़, ट्रांस, मलयालम और प्रवास, मराठी शामिल हैं। तीन मुख्यधारा की फिल्मों को भी भारतीय पैनोरमा खंड के लिए चुना गया है। इसमें दिवंगत अभिनेता सुशांत सिंह राजपूत अभिनीत छिछोरे, वेत्री मारन की असुरन और मलयालम फिल्म कप्पेला भी शामिल हैं। मशहूर फीचर और डॉक्यूमेंट्री फिल्मकार हाओबम पवन कुमार की अध्यक्षता में गैर फीचर जूरी ने अंकित कोठारी निर्देशित पंचिका को गैर फीचर फिल्म की श्रेणी की उद्घाटन फिल्म चुना है। སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། སྲིད་བློན་ན་རེན་དར་མོ་དིས་དེ་རིང་གུ་རུ་ཏེག་བ་ཧ་དུར་ལ་གུར་དྭ་ར་ར་ཀབ་གན་ཇ་ས་ཧེབ་བ་སྐྱོད་དེ་དད་གུས་གང་ཤན་ཞུ་བ་མཛད་དོག། ལ་དྭགས་སི་ནང་ང་ཀོ་བིད་19 ནི་ནད་ཡམས་ནི་ནད་པ་རྒྱལ་ཅེས་སི་ཚད་194 ག་ལེབས་ཏེ་ནོག། ཡང་ཡུལ་ལི་ལྡན་ནི་ཀ་ནད་པ་རྒྱལ་ཅེས་སི་ཚད་195 དང་ཆུ་ཟུར་51 གི་ཀ་ལེབས་ཏེ་ཡོད་དེ་ནོག། ཡང་ནང་བློན་ཨ་མིད་ཤའི་དེ་རིང་ནུབ་ཕྱོགས་བེང་གོལ་ལི་གཟིགས་སྐོར་གཉིས་པའི་ཞག་ག་བིཤྭ་བྷ་ར་ཏི་ཡུ་ནི་ཝར་སི་ཊི་གཟིགས་སྐོར་མཛད་དེ་ནོག། ཡང་ཁོང་ངི་ཁྲོམ་སྐོར་ཞིག་གང་ཕིང་ང་མཛད་དེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།